ལ། ཟངས་དཀར་རི་ད་དང་ཏ་རིག་26་ནེ་བཏང་སྟེ་དེ་རིང་ཏ་རིག་3་ཚག་པ་ལ་ཧ་ལམ་ཉི་མ་དགུའི་ཊུར་བོ་ཚར་ཏེ་ནོག། ཏེ་ནེ་འི་ཉི་མ་དགུའི་ནང་ང་ཟངས་དཀར་རི་སྐྱིང་དཀར་རྒྱག་ནེ་བཏང་སྟེ་ང་ཏང་ངི་ཤུན་ཤ་དེ་ནེ་འཁོར་ཏེ་ལུང་ནག་སྒང་པོ་ང་ཏང་སྟོད་སྒང་པོ་ནང་ཟངས་དཀར་རི་ཤམ་བི་ཤུ་པིད་མོ་ཚག་པ་ལ་ཨག་ཤོ་ཨབ་ར་ནེ་ཁྱོངས་ཏེ་སོང་པ་འི་ཡུལ་ལྗོངས་ཚང་མའི་ནང་ང་སླེབས་ཐུབ། མི་མང་ནང་མཇལ་ཐུབ། ཡང་ཏེའུ་མན་པ་མི་མང་སེ་དཀའ་ངལ་བར་དོ་མ་མང་པོ་ཞིག་པབ་ལིག་གི་རི་ཝེན་སིས་ཡོད་ནང་ཡ་པབ་ལིག་གི་ཌི་མཱནྜ་ཡོད་ནང་ཏེའུ་ཚང་མ་ཉན་ཅེས་ལ་སྐབས་ཐོབ། ཡང་ཏེའུ་ནང་ཉམ་པོ་ཉམ་པོ་ཟངས་དཀར་རི་ནང་ང་ལས་ཆེན་མོ་མ་མང་པོ་ཞིག་འགྲུལ་ལེན་ཡོད་དེ་ནོག། རྒྱ་ལམ་གསར་བཞེངས་ནང་འབྲེལ་ཏེ་ཟམ་པ་གསར་བཞེངས་ནང་འབྲེལ་ཏེ་ཡ་ཅི་ས་གང་ཐོག་ནེ་ཏེ་ལས་ཚང་མའི་ཀ་ང་ལྟ་ཅེས་སི་སྐབས་ཐོབ། ཡང་ཏེ་ལས་ཚང་མའི་ཀ་རེ་རེ་ནང་རེ་རེ་ཅོས་ཏེ་འབྲེལ་ཡོད་ལས་ཁུངས་གུན་ལ་ཨིན་ནེ་ཀ་དུག་སྟེ་ཡི་གེ་བྲིས་པིན། ཨིན་ནེ་ཀ་དུག་སྟེ་ཕོན་ནང་བཏང་སྟེ་ཡང་ལས་མ་མང་པོ་ཞིག་དེ་རིང་ང་ཐད་པོ་ཨིན། ལས་མང་པོ་ཞིག་གི་ཀ་ནེ་ང་ཆེ་སང་ངན་ལ་གྲུབ་སྟེ་ཨི་ཀ་གྲུབ་འབྲས་སང་བིངས་ཏེ་ཡོད། ཏེ་ནང་ནེ་ཡང་ལས་ཁག་ཅན་རིག་དཔེར་ན་ང་ཏང་ཟངས་དཀར་རི་ཀ་ཡོད་ཀ་ནེ་ལས་ཁུངས་ཚང་མའི་ནང་ང་དཔོན་པོ་ནང་ལས་བྱེད་པ་མ་མང་པོ་ཞིག་ཏེ་ནེ་ཀར་གིལ་ལ་ཨ་ཊེཆ་ལ་བཞུགས་སེ་ཡོད་ཀྱག། ཏེ་གུན་ནང་ཏེ་ནེ་ང་ཏང་ཨོ་ཌར་ཕིང་བཅུག་སྟེ་ཡོད། སོང་པ་འི་ཊུར་བོ་ཏེ་ནེ་བདེན་པ་རང་ཟངས་དཀར་རི་མི་མང་སྐུ་ནེ་ཀ་ཟུག་ཞིག་བུད་ཀ་ནེ་འདེམས་བསྐོས་སེ་ནང་ང་ཏེ་ནེ་ངའི་ཀ་བློ་ཁེལ་མཛད་དེ་ངའི་པར་ཊི་ཀ་བློ་ཁེལ་མཛད་དེ་ངའི་འུ་སྐྱོང་གུན་ནི་ཀ་བློ་ཁེལ་མཛད་དེ་ཀ་ཟུག་ཞིག་ཕྱོགས་སྐྱོར་ཅིག་མཛད། ཡང་ཏེ་ཕྱོགས་སྐྱོར་རི་འབྲས་པོ་དེ་རིང་མི་གུན་ལ་རང་ངི་མིག་གི་མདུན་ལ་གཟིགས་ཅེས་ལ་ཐོབ་པའི་ནང་ཡོད། ཡང་ངའི་རེ་བ་ཅོ་ཨིན། ཟངས་དཀར་རི་ཡུལ་ཚང་མའི་ནང་ང་འདོད་དོན་ཡོད་དེ་ནོག་གི་ང་ཏང་ཟངས་དཀར་བོ་སོ་སོ་ཌིས་ཊ੍రిག་གྱུར་དགོས་ཞུས་ཏེ། ཏེ་ན་ཙོགས་ཅ་དར་ལམ་ནང་ང་ཏང་སྟོད་དེ་ལམ་མགྱོགས་པ་སྒྲུབ་དགོས་ཞུས་ཏེ། མོ་བཱའིལ་ཊེ་ལི་ཀོ་མུ་ནི་ཀེ་ཤན་གུན་མགྱོགས་པ་སྒྲུབ་དགོས་ཞུས་ཏེ། མི་མང་ཚང་མའི་འདོད་དོན་ཡོད་དེ་ནོག། ཡང་ཏེ་བོའི་ཀ་འབད་བརྩོན་མ་ཤེད་ཅན་ཅོས་ཏེ་ཟངས་དཀར་ལ་མགྱོགས་པ་ནང་ང་ཞེ་ཌིས་ཊ੍రిག་ཕུལ་ཅེས་སི་བརྩོན་འགྲུས་ཅོ་ཅེས་ཨིན། ཡང་ཅོ་ཨིན་ནང་ཡོད། ཡང་བ་ཀི་ལམ་ཚང་མའི་ཀ་ལ་ཚིར་གུན་ནི་ཀ་ང་ཞེ་མ་ཤེད་ཅན་ནང་ཡང་པོ་བརྩོན་ཨིན་ཡོད།